ཇུ་ལེ། གནས་ཚུལ་ལུན་དང་པོ་ང་རིག་འཛིན་སྒྲོལ་དཀར། སྔོན་ལ་གནས་ཚུལ་ཁག་ཆེ་གུན། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དེ་གླེ་རྫོང་ངི་ནང་གསར་བཞེངས་ཡར་རྒྱས་སི་ལས་རྩིས་རེ་གཟིགས་རྟོག་ལེན་ན་མཛད་དེ་ནོག། ལ་དྭགས་དབུས་གཞུང་མངའ་སྡེའི་བསླབ་སྟོན་པ་ཌོག་ཊར་པ་ཝན་ཀོ་ཏ་ཝལ་ལི་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ཡུ་ཊི་ལ་དྭགས་སི་ཕི་ཡ་ཨིན་ཌས་ཊྲི་ཡལ་ལེནཌ་ཨ་ལོཊ་མེནཊ་པོ་ལི་སི་སོ་མ་མཛད་དེ་ཡོད་ཁན་ནི་སྐོར་ལ་ཤད་ད་མཛད་དེ་ནོག། ཀར་གིལ་རྫོང་ནང་དགུན་དུས་སི་ནམ་ཟླའི་གྲ་སྒྲིག་གུན་ནི་སྐོར་ལ་གསུང་གྲོས་མཛད་ཅེས་ལ་འཛིན་སྐྱོང་ཟ་ཀིར་ཧུ་སེན་ནི་དབུ་བཞུགས་སི་ནང་ཚོགས་པ་ཞིག་ཚོགས་ས་མཛད་དེ་ནོག། ཀ་ས་ཏེ་གནས་ཚུལ་གུན་ཞིབ་གསལ་མཛད་དེ་གཟིགས་ས་མཛད། གླེ་རྫོང་ནང་གསར་བཞེངས་ཡར་རྒྱས་སི་ལས་རྩིས་གུན་ནི་གཟིགས་རྟོག་མཛད་ཅེས་ལ་རང་སྐྱོང་ཚོགས་པ་གླེའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་རྫོང་དང་རྫོང་ཁག་གི་ལྡན་ནི་དཔོན་པོ་གུན་དང་མཉམ་པོ་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དེ་ནོག། འི་དུས་སྡེ་དཔོན་ནིས་ཨར་ཨེན་བི་ཅིཕ་ཨིན་ཇི་ནི་ཡར་ལ་ཌི་པི་ཨར་ཆ་ཚང་མཛད་ཚར་ཁན་གུན་ལ་ཊེན་ཌར་བིང་ཅེས་ལ་འབྲེལ་ཡོད་ལས་ཁུངས་གུན་ལ་བཀའ་ཁྱབ་སྤེལ་ཅེས་དང་ཌི་སེམ་བར་ཟླའི་མཇུག་ཚུགས་པ་གསར་བཞེངས་ཡར་རྒྱས་སི་འགྲོ་སོང་གུན་མ་ཉུང་ཅོ་ནང་བརྒྱ་ཐོག་ནེ་50 ནེ་70་ཚུགས་པ་ཆ་བཅུག་དགོས་མོལ་ཏེ་བཀའ་སལ་ལ་མཛད་དེ་ནོག། ཨིན་ན་དུས་ལ་རྫོང་དཔོན་སན་ཏོ་སུག་དེ་བི་ཊེན་ཌར་དང་གསར་བཞེངས་ཡར་རྒྱས་སི་ལས་རྩིས་གུན་ཇེ་ནེ་རལ་ཕའི་ནན་ཤལ་རུལ་ནང་བཞིན་ལག་ལེན་ལ་ཁྱོང་ཅེས་ལ་བཀའ་སྤེལ་ལ་མཛད་དེ་ནོག། ཚོགས་པའི་ནང་སྡེ་དཔོན་གཞོན་པ་ཚེ་རིང་དབང་ཕྱུག་དང་ལས་ཁུངས་སོ་སོའི་དཔོན་པོ་གུན་དང་ཁལ་རྩེ་ཉོ་མ་དང་ནུབ་རའི་རྫོང་ཁག་གི་དཔོན་པོ་གུན་ཐུགས་ས་མཛད་དེ་ནོག། ལ་དྭགས་དབུས་གཞུང་མངའ་སྡེའི་བསླབ་སྟོན་པ་ཌོག་ཊར་པ་ཝན་ཀོ་ཏ་ཝལ་ལིས་དེ་རིང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ཡུ་ཊི་ལ་དྭགས་སི་ཕི་ཡ་ཨིན་ཌས་ཊྲི་ཡལ་ལེནཌ་ཨ་ལོཊ་མེནཊ་པོ་ལི་སི་སོ་མ་མཛད་དེ་ཡོད་ཁན་ནི་སྐོར་ལ་ཤད་ད་མཛད། Industrial policy, first issue comes of the, you know, land allotment. So, as you all know, that the land here, which is in the government sector, which is a government land. The government land here in Ladakh, it has been transferred to the local Ladakh Autonomous Hill Development Council, you know, as per the section 42 of the LHDC Act. So even when the government has to, you know, set up a project, we always approach the local Ladakh Autonomous Hill Development Council, and we jointly identify the site, and then the LHDC council, you know, then that land allotment is done for the development projects of the UT, Ladakh. གླེ་ཨེས་ཨེན་ཨེམ་སྨན་ཁང་ངི་སྐལ་ལས་དོན་ས་གུན་ནི་སྐོར་ལ་རྒྱུས་མཛད་ཅེས་ལ་གླེ་རྫོང་དཔོན་སན་ཏོ་སུག་དེ་བི་དེ་རིང་སྨན་ཁང་ངི་གཟིགས་སྐོར་མཛད་དེ་ནོག། འི་དུས་རྫོང་དཔོན་ནིས་ཌོག་ཊར་གུན་དང་སྨན་ཁང་ངི་ཁག་ཁུར་པ་དཔོན་པོ་གུན་དང་མཉམ་པོ་ཞལ་འཛོམས་མཛད་དེ་ནོག། འི་དུས་མེ་ཌི་ཀལ་སུ་པར་ཨིན་ཊེན་ཌེནཊ་ཌོག་ཊར་རིན་ཆེན་ཨང་མེ་ཨེས་ཨེན་ཨེམ་སྨན་ཁང་ངི་ནང་གཙང་རེ་ཞབས་ཏོག་རྒྱལ་ལ་ཡོང་དགོས་ཤེས་ལིཕ་ཊ་ཞིག་སྟེ་ཡོད་ཁན་བོ་ལས་རྩིས་རི་ནང་ཁྱོང་ཅེས། དགུན་དུས་སི་ནམ་ཟླའི་རིང་ལ་ནད་པ་དང་ལས་བྱེད་པ་གུན་ནི་སྐྱེལ་འདྲེན་ནི་ཕི་ཡ་ཧེ་ལི་ཀོབ་ཊར་རི་ཞབས་ཏོག་ཐེ་སྟེ་སྐལ་ལས་དོན་ས་སྣ་ཚོགས་སི་སྐོར་ལ་ཞུ་ཡ་མཛད་དེ་ནོག། འི་དུས་རྫོང་དཔོན་ནིས་ལས་རྩིས་རི་ནང་མེད་ཁན་ཅ་ལག་གུན་ཨོག་ཤན་ལ་བཏང་ཅེས་དང་གཞན་སྐལ་ལས་དོན་ས་གུན་མགྱོགས་པ་སྒྲུབ་བཅུག་ཅེས་ལ་འབྲེལ་ཡོད་ཁག་ཁུར་པ་གུན་ལ་བཀའ་སལ་ལ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་དབུ་བཞུགས་སི་ནང་ཚོགས་པ་ཞིག་ཚོགས་ཏེ་རྒྱལ་ས་ནིའུ་ཌེ་ལི All India Fine Arts and Craft Society ནང་ལ་དྭགས་ཕོ་ཊོ་ཨེག་ཛི་བི་ཤན་ནི་སྐོར་ལ་གསུང་གྲོས་མཛད་དེ་ནོག། འི་འདྲ་པར་རི་འགྲེམས་སྟོན་གྲ་སྒྲིག་མཛད་ཅེས་སི་དམིགས་གཞི་བོ་ལ་དྭགས་སི་རག་རྩེ་དཀར་པོ་ལེ་ན་དང་ཤིང་བརྐོས་ཐེ་སྟེ་རང་ཐོན་ནི་ཅ་ལག་གུན་ཡུལ་ལི་མི་མང་གུན་ལ་མངོན་བཅུག་ཅེས་དང་། འི་ལས་ཁག་གི་ནང་ཚོང་སྤེལ་ལ་ཡར་རྒྱས་བཏང་ཅེས་པོ་ཨིན་ནོག། ཚོགས་པའི་ནང་སྡེ་དཔོན་གཞོན་པ་ཚེ་རིང་དབང་ཕྱུག་འཛིན་སྐྱོང་ལྷན་རྒྱས་དང་ལས་ཁུངས་སོ་སོའི་དཔོན་པོ་གུན་ནང་ཐུགས་ས་མཛད་དེ་ནོག། གླེ་རྫོང་ནང་ལས་ཁག་སོ་སོའི་ཕི་ཡ་2024་གཙང་ངི་ནང་དངུལ་རོགས་བོར་ཅེས་སི་སྐོར་ལ་གྲོས་བསྡུར་མཛད་ཅེས་ལ་རྫོང་དཔོན་སན་ཏོས་སུག་དེ་བི་དབུ་བཞུགས་སི་ནང་རྫོང་ངི་ལྡ་ནེ་ཊེག་ནི་ཀལ་ཀ་མི་ཊི་ཚོགས་པ་ཞིག་ཚོགས་ཏེ་ནོག། འི་དུས་ཚོགས་པའི་འཐུས་མི་གུན་ནིས་རྫོང་ངི་སོ་ནམ་ཤིང་ཏོག་བད་གད་དུད་འགྲོ་རྒྱུད་སྤེལ་ཉ་དང་ཅ་ཕོ་ཅ་མོ་སྲལ་སྐྱོང་ཐེ་སྟེ་འབྲེལ་ཡོད་ལས་ཁུངས་སི་ཕི་ཡ་དངུལ་རོགས་ཆ་སྙོམས་པོ་བོར་ཅེས་སི་སྐོར་ལ་གྲོས་བསྡུར་མཛད་དེ་ནོག། ཨིན་ན་དུས་ལ་ཀ་མི་ཊི་འཐུས་མི་གུན་ནིས་ཇུ་ལི་དང་ཀུ་ཤུ་བད་གད་མཛད་ཅེས་ལ་དངུལ་རོགས་བརྒྱ་ཐོག་ནེ་10་སྤར་ཅེས་ཐེ་སྟེ་དོན་ཚན་སོ་སོའི་ཀ་གྲོས་བསྡུར་མཛད་དེ་ནོག། ཀར་གིལ་རྫོང་ནང་བིག་སིད་བྷ་རད་ཡ་ཏྲ་དྲང་པོ་མཉམ་པོ་ལག་ལེན་ལ་ཁྱོང་ཅེས་བློ་འཁེལ་ཐུབ་པ་མཛད་ཅེས་སི་སྐོར་ལ་གྲོས་བསྡུར་མཛད་ཅེས་ལ་རྫོང་དཔོན་སྲི་ཀཱན་སུ་སེ་དབུ་བཞུགས་སི་ནང་ཚོགས་པ་ཞིག་ཚོགས་ས་མཛད་དེ་ནོག། ཚོགས་པའི་ནང་རྫོང་ངི་ཐབ་ལྡིང་ངི་སྐོར་རི་དཔོན་པོ་ཆེན་མོ་ཐེ་སྟེ་འབྲེལ་ཡོད་ལས་ཁུངས་སི་དཔོན་པོ་གུན་ཐུགས་ས་མཛད་དེ་ནོག། आवास योजना, स्वच्छ भारत अभियान अर्बन, पीएम ई बस सेवा, अटल मिशन, अमृत है सर। सैचुरेशन जो central sponsor schemes है, གླེ་རྫོང་ནང་བིཤྭ་ཀརྨ་འཆར་གཞིའི་གྲངས་སྤོ་མཉམ་པོ་ལག་ལེན་ལ་ཁྱོང་ཅེས་སི་སྐོར་ལ་གྲོས་བསྡུར་མཛད་ཅེས་ལ་གླེ་རྫོང་དཔོན་སན་ཏོ་སུག་དེ་བའི་འབྲེལ་ཡོད་ལས་ཁུངས་སི་དཔོན་པོ་ཀུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་ནོག། ཚོགས་པའི་འགོ་འཛུགས་ཀ་ལ་དྭགས་གཞུང་མངའ་སྡེའི་བཟོ་གྲྭ་ཁང་དང་ཚོང་སྡེ་ལས་ཁག་གི་ངེས་སྟོན་པ་མོ་ཧམ་མད་ན་ཟིར་རི་PM བིཤྭ་ཀརྨ་འཆར་གཞིའི་ལས་རྩིས་ཀུན་ནི་སྐོར་ལ་པྲེ་ཟེན་ཊེ་ཤན་བརྒྱུད་དེ་བཤད་ད་མཛད་དེ་ནོག། ཨིན་ན་དུས་ལ་MSME ཚོང་སྡེ་ཡན་ལག་ཕི་ཁན་ཀུན་ལ་རེ་ཇིས་ཊྲེ་ཤན་མཛད་ཅེས་ཁག་ཅན་ཨིན་ཁན་ནི་སྐོར་ལ་གློག་བརྙན་ཆུང་ངུན་ཞིག་གཟིགས་རང་ཕུལ་ལ་མཛད་དེ་ནོག། ཨི་དུས་རྫོང་དཔོན་ནི་ཨི་འཆར་གཞི་བརྒྱུད་དེ་ལ་དྭགས་སི་གམ་ཡུལ་ཀུན་ནི་ནང་ལག་བཟོ་པ་ཀུན་ནི་རྩལ་དང་ཁྱུད་ཀུན་མངོན་བཅུག་ཅེས་དང་རྒྱུ་ནོར་དཔལ་འབྱོར་ལ་ཡར་རྒྱས་བཏང་ཅེས་སི་སྐོར་ལ་རོགས་ཆེན་མོ་ལེབ་ཅེས་ཡོད་ཁན་ཀུན་ནི་སྐོར་ལ་བཤད་ད་མཛད་དེ་ཨིན་ནོག། ཨིན་ན་དུས་ལ་ཁོང་ངིས་འབྲེལ་ཡོད་ལས་ཁུངས་སི་དཔོན་པོ་ཀུན་ལ་ཨི་འཆར་གཞིའི་ལས་རྩིས་ཀུན་ཟླ་གཉིས་སི་དུས་ཚོད་བཏང་སྟེ་ཡོད་ཁན་ནི་ནང་ལོགས་ཀ་སྒྲུབ་བཅུག་ཅེས་ལ་བཀའ་སལ་ལ་མཛད་དེ་ནོག། ཀར་གིལ་རྫོང་ངི་ནང་དགུན་དུས་སི་ནམ་ཟླ་ལེབ་བ་སང་སྔོན་ལ་དགོས་རིགས་ཁག་ཅན་ནི་ཅ་ལག་ཀུན་བསགས་ཅེས་དང་གཞན་གྲ་སྒྲིག་ཀུན་ནི་སྐོར་ལ་གྲོས་བསྡུར་མཛད་ཅེས་ལ་རང་སྐྱོང་ཚོགས་པ་ཀར་གིལ་འཛིན་སྐྱོང་ཟ་ཀིར་ཧུ་སེན་ནི་ཚོགས་པ་ཞིག་འབོད་ད་མཛད་དེ་ནོག། ཨི་དུས་ཁོང་ངིས་འབྲེལ་ཡོད་ཁག་ཁུར་པ་ཀུན་ལ་ཀར་གིལ་དང་ཁ་ཆུལ་ཡང་ཀར་གིལ་ནེ་ཟངས་དཀར་རི་བར་རི་ཁ་འཐེན་ཅེས་དང་དུས་སྐབས་ཟུར་པོ་ཀུན་ནི་གདོང་ལེན་ཅོ་ཅེས་སི་གྲ་སྒྲིག་ཆ་ཚང་མཉམ་པོ་བཞུགས་ཤེས་ལ་འབྲེལ་ཡོད་དཔོན་པོ་ཀུན་ལ་བཀའ་སལ་ལ་མཛད་དེ་ནོག། གམ་ཡུལ་ཡར་རྒྱས་ལས་ཁག་གི་ངེས་སྟོན་པ་སའིད་ས་ཇཱད་ཀ་དི་རི་ཀར་གིལ་རྫོང་ངི་འབྲེལ་ཡོད་ལས་ཁུངས་སི་དཔོན་པོ་ཀུན་དང་མཉམ་པོ་སྔོན་འགྲོ་དེ་ཚོགས་པ་ཞིག་འབོད་ད་མཛད་དེ་ནོག། ཚོགས་པའི་རིང་ལ་འཐུས་མི་ཀུན་ནིས་MGNREGA། སྭཆ་བྷ་རད་མི་ཤན། PM ཨ་ཝཱས་ཡོ་ཇ་ན་དང་གཞན་འཆར་གཞི་སོ་སོ་ལག་ལེན་ལ་ཁྱོན་ཡོད་ཁན་ནི་སྐོར་ལ་གྲོས་བསྡུར་མཛད་དེ་ནོག། ཨིན་ན་དུས་ལ་ཁོང་ངིས་བིཀ་སིད་བྷ་རད་དང་མེ་རི་ཀ་ཧ་ནི་མེ་རི་ཟུ་བཱ་ནི་སྒྲིག་རིམ་ཀུན་ནི་སྐོར་ལ་གྲོས་ཐུག་ག་མཛད་དེ་ནོག། ཨེ་ལི་ཛར་ཇོར་དན་དྲན་གསོའི་ཀོ་ལེཇ་སི་སློབ་ཕྲུག་ཨ་བི་དཱ་ཨ་ཧྥ་རིན་རྒྱ་གར་རི་NCC ཀེ་ཌེཊ་སི་ཚབ་མཛད་དེ་ར་ཤི་ཡའི་ནང་ཡུཐ་ཨེགས་ཅེནཇ་པྲོ་གྲམ་མི་ནང་ཁག་ཐུ་ཤེས་སི་ཕི་ཡ་ཨན་ཇུ་མན་མོ་ཨིན་ኡལ་ཨིས་ལམ་མི་ཁྲི་པ་ཌོག་ཊར་ཨབ་དུལ་ཀ་ཡུམ་གཙོས་པའི་བུ་མོ་དང་གཞོན་ནུ་ཡན་ལག་གི་ཨེག་ཛི་ཀིའུ་ཊིབ་འཐུས་མི་ཚང་མའི་ཕྱོགས་ནེ་བཀྲ་ཤིས་བདེ་ལེགས་ཞུ་ཡིན་ཞིག་ལ་དྭགས་མ་བུ་མོ་ཞིག་རྒྱ་གར་རི་ཚབ་མཛད་ཅེས་པོ་ལ་དྭགས་པ་གཞོན་ནུ་བུ་མོ་ཀུན་ནི་ཕི་ཡ་དཔེ་ཞིག་ཨིན་ནོག་མོལ་ལ་མཛད་དེ་ནོག། UT ལ་དྭགས་ཀྱི་BJP བུ་མོ་ཡན་ལག་གི་ཁྲི་པ་རིན་ཆེན་སྒྲོལ་དཀར་རི་གསར་སྤེལ་བརྗོད་བྱ་ཞིག་སྤེལ་ལ་མཛད་དེ་ཉེ་ཐུབ་བི་ཧར་རི་བློན་པོ་ཆེན་མོ་ནི་ཏིཤ་ཀུ་མར་རིས་ཁྲིམས་བཟོ་ཚོགས་པའི་ནང་མི་འོས་པའི་བརྗོད་བྱ་སལ་ཁན་བོའི་ཀ་མ་འབེབས་དྲག་པོ་ཅོ་མཛད་དེ་ནོག། Rural Self Employment Training Institute གླེ་ཕྱོགས་ནེ་ཨིན་ན་ཟླ་ཚེས་13ནེ་ཕར་ལ་བེ་ཀ་རི་ཚེམ་པོ་བཏང་ཅེས་ཨི་ལེག་ཊི་རི་ཤན་པླམ་བིང་དང་སེ་ནི་ཊ་རི་ཝརཀ་སི་སྐོར་ལ་ཞག་ལྔའི་སྦྱོང་བརྡར་སལ་ཅེས་ཨིན་ནོག། རང་ལོ་18ནེ་45འི་བར་ལ་ལོན་ཁན་བུ་ཚ་བུ་མོ་ཀུན་ནིས་འི་སྦྱོང་བརྡར་རི་ཕི་ཡ་སྐྱོད་ཐུབ་ཉན་ཅེས་ཨིན་ནོག། ཞིབ་གསལ་གླེ་རླུང་འཕྲིན་ཁང་ངི་རྒྱབ་བ་ཡོད་ཁན་SBI RSETI གཙོ་གནས་སི་ཀ་ནེ་ཐུགས་རྒྱུས་མཛད་ཉན་ཅེས་ཨིན་ནོག། ལ་དྭགས་རྩིས་ཞུ་ཚོགས་པའི་ཁྲི་པས་ལ་དྭགས་སི་MP ཚན་ནི་ཀ་ཞུ་ཤོག་ཅིག་ཕུལ་ཏེ་ལྡི་ལི་བུདྡྷ་བི་ཧར་རི་མདུན་ཕྱོགས་སི་རྒྱ་ལམ་མི་ཀ་མི་མང་ཀུན་ཆ་ཡོང་བཏང་ཅེས་སི་ཕི་ཡ་ཟམ་པ་ཞིག་མེད་ཅེས་པའི་བཞག་སྟེ་ནད་པ་སྐུ་ན་སྐྱོད་ཁན་མཇལ་མི་ཀུན་དང་སློབ་ཕྲུག་ཀུན་ནི་ཕི་ཡ་དཀའ་ལས་ཡོད་ཁན་ཀུན་ནི་སྐོར་ལ་ཤད་ད་མཛད་དེ་ཞིག་འི་རྒྱ་ལམ་མི་ཀ་འགྲུལ་ཟམ་གསར་བཞེངས་མཛད་ཅེས་ཡང་མཛད་ཅེས་སི་ཕི་ཡ་ཡང་ལན་ཅིག་ཞུ་བ་ཕུལ་ལ་མཛད་དེ་ནོག། ཀར་གིལ་ལི་ནང་རྫོང་ངི་ལྡ་ནེ་ཊའེ་ཀོན་ཌོ་ཅེམ་པི་ཡན་ཤིབ་འགྲུལ་ལིན་ཡོད་ཁན་བོ་མཛད་སྒོ་ཞིག་དང་མཉམ་པོ་ཐོན་ཏེ་ཨིན་ནོག། འི་འགྲན་བསྡུར་རི་ནང་ཀླབ་བཞིའི་རྩལ་པ་132སི་ཁག་ལེན་ན་མཛད་དེ་ནོག། སྟིང་མཇུག་གི་མཛད་སྒོའི་སྐབས་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་གྲོང་ཁྱེར་ས་གནས་སི་སྤྱི་འཐུས་ཧ་ཇི་མོ་ཧམ་མད་ཨ་བཱས་སྐུ་མགྲོན་གཙོ་ལ་དྭགས་ཊའེ་ཀོན་ཌོ་ཨེ་སོ་སི་ཨེ་ཤན་ནི་ཁྲི་པ་ཧུ་སེན་མུན་ཤི་རྩིས་པའི་སྐུ་མགྲོན་པ་དང་ཀར་གིལ་རྫོང་ངི་རྩལ་ཡང་ལས་ཁུངས་སི་དཔོན་པོ་མོ་ཧམ་མད་ཡུ་སུབ་དམིགས་བསལ་ལི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། CMS व्याख्यान के आइए, आइए, लतीफा बाबा। Taekwondo match के लिए खिलाड़ी तो ये बात कहना चाहता हूँ कि आप सबों को बखूबी मालूम है कि अगर आप लोग इस खेल में दिन रात मेहनत करेंगे तो न सिर्फ आप हमारे जिले को मुल्की सतह पर बल्कि हमारे हिंदुस्तान को इंटरनेशनल लेवल पर भी आप लोग रिप्रेजेंट कर सकते हैं। ताइक्वांडो में हमारे पास अभी तीन स्टेट अवार्ड है, जिसमें एक हमारे यूटी लद्दाख बनने के बाद हमारे स्टेट अवार्ड मिला है। उससे पहले दो शेर कश्मीर अवार्ड है। इंटरनेशनल लेवल पे पार्टिसिपेशन हमारे लगभग छः सात लड़कों ने हमारे इंटरनेशनल लेवल पे पार्टिसिपेट किया है। रिसेंटली हमारे दो बच्चे शहनाज परवीन और ताशी टुंडुप world university games खेल के आए हैं। तो इसी तरह आहिस्ते आहिस्ते हमारा जो बच्चे हैं अभी यूनिवर्सिटी लेवल पे जो पहुँचे हैं, जो हमारे जूनियर में थे, जो अब सीनियर हो चुके हैं, तो और हमारे टीम यहाँ पे तैयार होते आ रहे हैं। ཡུལ་ལི་རྒྱལ་ས་ལྡི་ལི་ནང་ད་རུང་རླུང་སྤོར་སོག་པོ་ཡོད་ཅེས་པའི་བཞག་སྟེ་མི་མང་སི་མི་ཚེ་ཕུད་བཏང་སའི་ཀ་ཁྱད་ལེབ་ཨིན་ཅིག་ན་ཨིན་ནོག། སུ་གཞུང་ངི་ཁོར་ཡུག་གི་སྐོར་རི་བློན་པོ་གཞོན་པ་ཨ་ཤྭ་ནི་ཅོ་བེ་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དེ་ལྡི་ལི་ནང་ཁོར་ཡུག་སྲུང་སྐྱོབ་བི་ཐོག་ག་ལ་རྩི་ཧྲུལ་ལིན་ཡོད་ཁན་ནི་སྐོར་ལ་བསྐྱར་ཞིབ་མཛད་དེ་ནོག། रहा है और बहुत परेशानी है। जिसको बीमारी है, जिसको दिक्कत है, उसको बहुत ज़्यादा घुटन हो रही है, सांस लेने में दिक्कत हो रही है, तो इसको सरकार को कुछ करना चाहिए। सुबह में और शाम को बहुत ज़्यादा पोल्यूशन होने लगता है, इससे जो है स्वास्थ्य खराब होता है। हॉस्पिटलों में जो है बहुत भीड़ हो रही है, इससे जो है पब्लिक को बहुत परेशानी हो रही है। और दिल्ली में सरकार को इससे कुछ बड़ा निर्णय लेना चाहिए और सरकार इसमें विफल हो रही है। ट्रैवल करते हुए हमें यहाँ पे बहुत प्रॉब्लम हो रही है पॉल्यूशन की वजह से, बहुत आंखों में जलन रहती है, सांस लेने में दिक्कत होती है। སྟིང་མཇུག་པའི་ཀ་ནེ་སུལ་ཁག་ཆེ་གུན་ནི་ཡང་ལན་ཅིག་སན་མཛད། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དེ་གླེ་རྫོང་ངི་ནང་གསར་བཞེངས་ཡར་རྒྱས་སི་ལ་རྩི་རེ་གཟིགས་རྟོག་ལེན་ན་མཛད་དེ་ནོག། ལ་དྭགས་གཞུང་མངའ་སྡེའི་ལམ་སྟོན་པ་ཌོག་ཊར་པ་ཝན་ཀོ་ཏ་ཝ་ལི་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ཡུ་ཊི་ལ་དྭགས་སི་ཕི་ཡ་ཨིན་ཌས་ཊྲི་ཡལ་ལེནཌ་ཨ་ལོཊ་མེནཊ་པོ་ལི་སི་སོ་མ་མཛད་དེ་ཡོད་ཁན་ནི་སྐོར་ལ་ཤད་ད་མཛད་དེ་ནོག། ཀར་གིལ་རྫོང་ངི་ནང་དགུན་དུས་སི་ནམ་ཟླའི་གྲ་སྒྲིག་གུན་ནི་སྐོར་ལ་གསུང་གྲོས་མཛད་ཅེས་ལ་འཛིན་སྐྱོང་ཟ་ཀིར་ཧུ་སེན་ནི་དབུ་བཞུགས་སི་ནང་ཚོགས་པ་ཞིག་འབོད་ད་མཛད་དེ་ནོག། ཨིན་ནའོ་དང་མཉམ་པོ་དེ་རིང་ནེ་སུལ་ཏོན་ང་དགོངས་པ་སལ་ལ་མཛད། ཇུ་ལེ།